ເຂົ້າໃຈ ມັນລຽງ ຂອງເຫຼັ້ມເນີ້ຍ ຂອງເຫຼັ້ມເນີ້ຍເຂົາມີບັນຫາຢູ່ ແລ້ວມັນຕິດອັນເນີ້ຍ ເຫຼັ້ມເນີ້ຍ ໄມ່ໃຊ່ ອັນເນີ້ຍເຂົາມີບັນຫາ ຂອງເຂົາມີບັນຫາຢູ່. ຜົມບໍ່ໄດ້ເວົ້ານະ ຜົມເວົ້າຄົນລາວນີ້ນະ. ໄມ່ໃຊ່ ເຂົາຄົນລາວ ເຂົາໄມ່ໄດ້ໃຊ້ພາສປອດ ຕົວນີ້ເມື່ອກີ້. ເອົາເລີຍ ເອົາເລີຍ ເອົາຂອງຜົມມາກ່ອນໄປ. ດຽວຂໍອະນຸຍາດໄດ້ໄໝຄະ ໃຫ້ເຂົາກ່ອນໄດ້ໄໝນະ? ໄປເລີຍ ຜົມເອົາຂອງຜົມໄປກ່ອນ. ເອົານະຄະ ດຽວນ້ອງຄະ ພີ່ຂໍອະນຸຍາດໃຫ້ພີ່ເຂົາກ່ອນນະ ນະ ນະ ນ້ອງມາກ່ອນໃຊ່ໄໝ? ຄ່ະ ຄ່ະ ມາກ່ອນ ໃຫ້ພີ່ເຂົາກ່ອນເລີຍ. ຈ້ະ. ໂອ້ ຄັກເນາະ ຄັກ ເບັງຢູ່ ສປປ ລາວ ແລ້ວ ຍັງມາເບັງຢູ່ເມືອງໄທ ການຜະເດັດການອັນນີ້ນະ ໃນຫົວໃຈຂອງຄົນພະນັກງານ ສປປ ລາວ ນີ້ນະ ຄົນລັດຖະກອນເພິ່ນມີຕັ້ງແຕ່ຄົນເບັງ. ຄັນເຮົາຄິດວ່າ ຄັນມັນເກີດຢູ່ ສປປ ລາວ ຫາເລື່ອງໃສ່ກັບມືຈະໄດ້ນີ້ ພະນັກງານນີ້ອື້ບໍ່ໄດ້ໃດ ຕ້ອງຫຼີກທາງໃຫ້ເພິ່ນ. ເຮົາຄິດຈັ່ງຊັ້ນ ຄືຊິແມ່ນແນວນັ້ນ. ເບິ່ງເພິ່ນຖຽງຊູຊີຈັ່ງຊີ້ນີ້ນະ ມັນບໍ່ແມ່ນພະນັກງານຂອງລັດ ອັນນີ້ເຂົາເອີ້ນໂຈນ ພີ່ນ້ອງ ໂຈນເຫັນແກ່ໂຕ ອັນນີ້ນີ້ນະ ຖຽງໃຫ້ມັນ ຖຽງໃຫ້ຊະນະ ຖຽງເອົາໜ້າທີ່ການງານ ຖຽງ ແຕ່ວ່າບອກເພິ່ນ ຢູ່ປະເທດໄທບໍ່ຄືປະເທດລາວເດ້ ເຂົາກຳລັງຮຽນເລື່ອງປະຊາທິປະໄຕຫຼາຍທີ່ສຸດເດ້ ເລື່ອງອັນນີ້ ເຂົາກຳລັງເຂົ້າຮູບເຂົ້າຮອຍ ການລຽນຄິວບໍ ການຮູ້ຈັກໜ້າທີ່ນີ້ແມ່ນເຂົາຮຽນຫຼາຍທີ່ສຸດ ເພື່ອເຂົາຍົກລະດັບປະເທດຂອງເຂົາ. ເຂົາບໍ່ດຳຄື ສປປ ລາວ ເຂົາບໍ່ດຳຄື ສປປ ລາວ. ເຮົາຄິດວ່າເພິ່ນຊິເບັງຕັ້ງແຕ່ຢູ່ໃນປະເທດ ບໍ່ ເພິ່ນໄປເບັງຢູ່ເມືອງໄທອີກ. ເພິ່ນກໍວ່າເພິ່ນມີເງິນມີຄຳ ເພິ່ນເປັນລັດຖະກອນ ເພິ່ນເບັງຈັ່ງຊັ້ນ. ເຮົາຄິດເຫັນເນາະ ນາງໝວຍຖືກຈັບ ຖຽງໃຫ້ຊະນະ. ນາງໝວຍຊິມີເຫດຜົນ 108 ກະຢ່າ ທັງອັນນ່າ ປະຊາຊົນຊິຮ້ອງວ່າຄວາມບໍ່ຖືກຕ້ອງທີ່ເພິ່ນເຮັດກັບນາງໝວຍ ເພິ່ນກໍບໍ່ໄດ້ຟັງ ເພິ່ນກໍເອົາແຕ່ຮູ້ເພິ່ນໃຫ້ມັນຊະນະ ພີ່ນ້ອງ. ອັນນັ້ນເຂົາເອີ້ນປ່າເຖື່ອນ ຄົນປ່າເຖື່ອນ ຄົນມີຄຸນສົມບັດທີ່ບໍ່ດີທີ່ສຸດ ບໍ່ຄວນຄົບຄົນມີຄຸນສົມບັດທີ່ນີ້. ຄົນມີຄຸນສົມບັດແນວນີ້ບໍ່ແມ່ນເຮັດໃຫ້ປະເທດສູງສົ່ງ ແມ່ນເຮັດໃຫ້ປະເທດລ້າຫຼັງ ເຮັດໃຫ້ປະເທດຕົກຕ່ຳ. ອັນນີ້ມັນແມ່ນຄຸນສົມບັດຂອງໂຈນ ມັນເຮັດຈັ່ງຊີ້ນີ້. ຂ້າພະເຈົ້າບໍ່ປະນາມກໍຄືປະນາມ ຄືເພິ່ນເຮັດກັບນາງໝວຍນີ້ ແມ່ນຄຸນສົມບັດຂອງໂຈນ. ທັງໆທີ່ເຫດຜົນການອັນໃດກໍແມ່ນແລ້ວແຕ່ ເລື່ອງອີ່ຫຍັງ ຂະບວນການຍຸຕິທຳ ມັນກໍບໍ່ສົມຄວນຊິຈັບລາວ. ເຂົາກໍເປັນລູກລາວຫຼານລາວຄືກັນ ກໍໃຫ້ຄວາມຍຸຕິທຳແກ່ເຂົາແດ່ຕິ. ເຂົາປາກເຂົາເວົ້າຊື່ໆ. ອັນນີ້ພະນັກງານເພິ່ນມາເບັງຢູ່ເມືອງໄທ ເຂົາເວົ້າວ່າ ຄົນຢູ່ຮອບຂ້າງຫັ້ນນະ ຄິດໜ້າອາຍຕາມອີຕານີ້ເດ້. ຈັກເພິ່ນຊິໜ້າຕາເປັນໃນຫ້ອງການໃດເຮົາບໍ່ຈັກອັນນັ້ນ ແຕ່ວ່າເພິ່ນມາສະແດງຄວາມໂງ່ຈ້າລ້າຫຼັງຂອງຄົນໂຈນ ມາສະແດງຢູ່ບ້ານເຂົາຫັ້ນນະ ເພິ່ນບໍ່ໜ້າອາຍບໍ? ອັນນ່າ ພະນັກງານເຂົາອະທິບາຍ ເຂົາວ່າພວກໄປຫັ້ນແມ່ນພວກໜັງສືຜ່ານແດນຊື່ໆ ບໍ່ແມ່ນ ຕມ ບໍ່ແມ່ນພາສປອດ. ພວກນັ້ນເຂົາມາຊື້ມາຂາຍ ມາມື້ໜຶ່ງສີ່ຖ້ຽວຫ້າຖ້ຽວກໍມີ ໄປມາ ໄປມາ ການຊື້ກັນ ແມ່ນພວກນັ້ນເຂົາອະນຸຍາດໃຫ້ກັນໄປ ເຂົາມີໜັງສື ເສຍປະຕັງ ເສຍອັນນັ້ນພໍແຮງນະ. ແມ່ນພໍ່ຄ້າແມ່ຂາຍ ອັນນັ້ນກໍເລື່ອງຂອງເຂົາ ເຂົາມີໜັງສືຜ່ານແດນອັນນັ້ນ. ອັນພາສປອດນີ້ມັນມີອີກແນວໜຶ່ງ ເຂົາຕ້ອງກວດສອບເລື່ອງພາສປອດນີ້. ພວກບໍ່ໄດ້ເຊັນອັນນີ້ໄປ ໄປກໍລາງເທື່ອມີຂອງຕິດໄມ້ຕິດມືໄປບໍ່ ຫຼືວ່າຄືເມືອງນອກນີ້ ເຈົ້າຄ້າຢາບໍ່ ເຈົ້າອັນນີ້ ຄືກັນກັບຢູ່ການາດານີ້ນະ ຜູ້ໃດຄ້າຢາ ຜູ້ນັ້ນ ຜູ້ຣີຄອດບໍ່ດີນະ ເຈົ້າເຂົ້າເດີ່ນຍົນນີ້ ເຂົາບໍ່ໃຫ້ເຈົ້າຂຶ້ນຍົນ. ມັນແດງມາບໆຂຶ້ນມາ ຊິໃຫ້ຂ້ອຍບໍ່ກວດເຈົ້າຊິເປັນບໍ່? ເຫັນວ່າ ຂ້ອຍເຫັນເຈົ້າໃນພາສປອດ ຂ້ອຍສົ່ງເຈົ້າຂຶ້ນຍົນ ບໍ່ມີທາງ. ວຽກເປັນວຽກ ອັນນີ້ນີ້ດູຖູກຮອດວຽກງານຂອງພະນັກງານເຂົາ. ເຂົາເຮັດວຽກຂອງເຂົາເດ້ ພະນັກງານຂອງໄທ ເຂົາເຮັດວຽກຂອງ ແຕ່ຄົນຄືເພິ່ນ ເພິ່ນບໍ່ຈັກໜ້າວຽກ. ຄົນປ່າເຖື່ອນມັນບໍ່ຈັກໜ້າວຽກ. ອັນນີ້ລະ ແມ່ນບໍ່ເວົ້າແຮງດອກພີ່ນ້ອງ. ຄົນທີ່ປ່າເຖື່ອນທີ່ເປັນໂຈນຕ້ອງມີລັກສະນະແບບນີ້ ຖຽງເອົາແຕ່ໄດ້ຫັ້ນນະ. ເພິ່ນໃຊ້ວິທີຂອງເພິ່ນແບບນີ້ແຫຼະ ປະເທດຂອງເພິ່ນຈັ່ງລ້າຫຼັງ ປະເທດຂອງເພິ່ນຈັ່ງກາຍເປັນໂຈນເບິດທຸກຄົນເນາະ ວຽງສະຫວັນເຊີ. ໂດຍ ເພິ່ນກໍວ່າເພິ່ນສະຫຼາດເດ້ຫັ້ນເນາະ ໄປຂົ່ມຂູ່ເຂົາເຈົ້າ ແຕ່ເພິ່ນອວດໂງ່ໃຫ້ປະເທດອື່ນຫັ້ນນະ ດູຖູກເພິ່ນເອງ ເພາະວ່າເພິ່ນເຄີຍຂົ່ມຂູ່ອຳນາດຂອງເພິ່ນຢູ່ໃນປະເທດເພິ່ນເອງເດ້ ປະເທດລາວ ເພິ່ນຢາກຂົ່ມຂູ່ໃຜ ຄືເພິ່ນເວົ້າແລ້ວວ່າເພິ່ນເປັນພະນັກງານ ຄັນພະນັກງານນີ້ແມ່ນເພິ່ນຂົ່ມຂູ່ໄດ້ເດ້ ແລ້ວເພິ່ນຢາກເອົາວີຊາຫາກິນຂອງເພິ່ນນີ້ໄປຂົ່ມຂູ່ ຢາກຕັດໜ້າເຂົາເຈົ້າໄປແບບນັ້ນ ແລ້ວເພິ່ນມາກ່ອນ ມາກ່ອນ ເຂົາເຈົ້າອະທິບາຍໃຫ້ແລ້ວ ຍັງບໍ່ມີຫູຟັງ ຍັງບໍ່ເຂົ້າໃຈວ່າອັນໃດອັນຖືກ ອັນໃດຜິດ ເຂົາເຈົ້າເຮັດຕາມກົດໝາຍ ເຂົາເຈົ້າເຮັດຫັ້ນນະ ກົດໝາຍເຂົາເຈົ້າ ແລ້ວກໍເຮັດຕາມອັນທີ່ວ່າ ອັນຈັ່ງໃດ ອັນໜັງສືເຫັນບໍ່ ພາສປອດຕ່າງຫາກແມ່ນບໍ່ ແລ້ວກໍໜັງສືຕໍ່ຕ່າງຫາກ ອະທິບາຍເວົ້າຢູ່ແຈກໆ ກໍຍັງຖຽງ ເປັນຜູ້ຊາຍອີ່ສັງ ສຳມາຖຽງເກັ່ງແທ້ເນາະ ສຳມາເວົ້າເກັ່ງແທ້ໆ ເຖິງໆ ແທນທີ່ຊິວ່າຜູ້ຍິງຫັ້ນກັບພະນັກງານຢູ່ແລ້ວ ເຮັດວຽກອະທິບາຍໃຫ້ຟັງ ແທນທີ່ຊິຟັງແດ່ ຖຽງພະນັກງານສ່ຳນີ້ ຢູ່ບ້ານຕົວເອງນະ ຄອບຄົວຕົວເອງ ເມຍນີ້ ຊິຂະໜາດໃດລະ ລູກເມຍນີ້ ຄັນມີປືນນະຈົກໂລດໄດ໋ຫັ້ນ. ເປັນຜູ້ຊາຍແນວນີ້ເນາະ ເປັນຄືຊິຄົນປ້ອຍ ຄົນດ່າ ຄົນວ່າ ໃຫ້ໃຜນີ້ກໍຢ່າງບໍ່ເກງໃຈໄດ໋ນີ້ເນາະ ຕີຫົວໝາດ່າພໍ່ແມ່ເຈັກແກ້ວ ກະຖືກຄືໂຄມໄປຕິ ຄັນດ່າແນວນັ້ນກໍຊິໄຄແດ່ ແລ້ວມາດ່າແຕ່ລາວ ມາຖຽງໄທຫັ້ນຕິ ແລ້ວເຂົາເຈົ້າກໍຖ່າຍພາບເພິ່ນອອກມາ ອັບອາຍຂາຍໜ້າພຸ້ນລະ ປະເທດໃດເບິ່ງ ປະເທດໃດຟັງ ຮັບຮູ້ໄປກໍໜ້າອາຍໄປເຖິງປະເທດນັ້ນ. ຄັນວ່າເດັກນ້ອຍປາກເກີດຂຶ້ນມາເນາະ ເວົ້າແງ່ໆ ເປັນ ເຂົາກໍຍັງຊິຫົວຂວັນ ກໍຍັງຊິເວົ້າ ເຫັນບໍ່ ຄືມື້ວານນີ້ແຫຼະ ເອົາອອກກັນ ຈັ່ງໃດກໍຜິດ ຈັ່ງໃດກໍຜິດ ຕອນສຸດທ້າຍເນາະ ຄັນວ່າອັນພໍມີເວລາ ຢາກໃຫ້ເຕັກນິຊຽນເອົາອອກກໍດີໄດ໋ ໂຕອັນມື້ວານນີ້ ຕີນລົດຖັງອັນທີວີຫັ້ນນະ ເຫັນບໍ່ ຄວາມເຫຼືອໃຈ ເຫັນບໍ່ ໂຕນັ້ນກໍຜິດ ເວົ້າໃຫ້ພັກໃຫ້ລັດ ໂຕນີ້ກໍຜິດ ຖືກກໍເປັນຜິດ ອ້າວ ຜິດໂຕໃດແຮ່ງຜິດ ຫ້ວຍ ຟາດຕີນລາວໃສ່ເພບໍ່ລະ ທີວີກໍໄດ້ລົງມາ ບໍ່ໄດ້ເບິ່ງຈັກຄົນ ອັນນັ້ນກໍເປັນໜ້າຕະຫຼົກ ຄົນເຮົາມັນອັບ ມັນຈັ່ງໃດ ມັນແຄ້ນໃນຫົວໃຈເດ້ ປາກບໍ່ໄດ້ ອ້າວ ປາກນີ້ມັນບໍ່ແມ່ນປາກກຶກ ແຕ່ເວົ້າບໍ່ໄດ້ ຢູ່ທາງລຸ່ມມັນປາກບໍ່ໄດ້ ຕີນທັງໄປເລີຍ ລາວກໍໄດ້ເນາະ ຫັ້ນ ເຫັນບໍ່ ເປັນການຕະຫຼົກໄປແລ້ວ ຄັນຊິເວົ້າ ນ້ອງຄຳແພນ. ແມ່ນລະ ຍາເອື້ອຍເພິ່ນວ່າ ຄົນໂງ່ອວດສະຫຼາດນີ້ນະ ແລະກະເບັ່ງບາລະມີ ອວດບາລະມີກະຜິດບ່ອນແມ່ນບໍ່ລະ ກະປາຕົວດຽວກະເນົ່າໝົດຂອງຕິບາດນີ້ເນາະ ເຖິງໃສກະຊິອາຍເຖິງນັ້ນ ແຕ່ວ່າ ເພາະວ່າການທີ່ວ່າເຮັດວຽກແບບນີ້ຫັ້ນ ມັນຕ້ອງມີຂັ້ນມີຕອນ ໜັງສືເດີນທາງກໍມີຫຼາຍລະບົບ ອອກເປັນຊິຕິເຊັນບໍ່ ຫຼືວ່າຊິເປັນບັດຂຽວ ກໍມີພະນັກງານເພິ່ນດູແລທຸກພະແນກ ເຮົາຊິເອົາຕາມໃຈ ເວົ້າຕາມລຳເພິງໃຈເຮົາບໍ່ໄດ້ ເພາະວ່າຄືເພິ່ນວ່າແຫຼະ ເພິ່ນວ່າເພິ່ນເຮັດວຽກຢູ່ທາງອຳນາດບ້ານເພິ່ນເນາະ ບ້ານປະເທດລາວນັ້ນແຫຼະ ວ່າເຮັດທາງເຂົ້າ ຕມ ເປັນພະແນກພະນັກງານຫຍັງກໍແລ້ວແຕ່ ແຕ່ວ່າເຮົາມາຢູ່ທີ່ວ່າລຽນແຖວລຽນຖັນ ຕ້ອງມີກົດລະບຽບວິໄນ ມັນຈັ່ງຊິຖືກບ້ານຖືກເມືອງເພິ່ນ ຖ້າເຮັດແບບນີ້ນີ້ກໍລັດຄິວລັດແຖວກັນກໍບໍ່ແມ່ນເນາະ ເພາະສະນັ້ນກໍຂໍໃຫ້ພີ່ນ້ອງພວກເຮົາທີ່ເດີນທາງເນາະ ຊິໄປເໜືອມາໃຕ້ ກໍໃຫ້ໄດ້ເຂົ້າໃຈໃນກົດລະບຽບການເພິ່ນ ຢ່າໄດ້ໄປຂາຍໜ້າຂາຍຕາ ຄືພໍ່ລຸງທີ່ເຮົາເຫັນຫວ່າງໜຶ່ງນີ້ເດີ ຂ້ານ້ອຍ. ອັນນີ້ເນາະ ຢາກບອກທອງລຸນ ຜູ້ເພິ່ນເປັນນາຍົກເນາະ ນາຍົກທອງລຸນ ອັນນີ້ແຫຼະຄືພະນັກງານຂອງທ່ານ ອັນນີ້ແຫຼະຄົນທີ່ກຳພັກລັດຂອງທ່ານ ຕ້ອງມີນິໄສແນວນີ້ ຕ້ອງປ່າເຖື່ອນແນວນີ້ ຕ້ອງເປັນໂຈນແນວນີ້ ມັນຈັ່ງຢູ່ໄດ້ ໃນນາມພັກປະຊາຊົນປະຕິວັດລາວ ຕ້ອງເປັນໂຈນແນວນີ້ ໃຫ້ເຂົ້າໃຈລະບໍ່ບາດນີ້? ມັນເປັນແວ່ນແຍງພໍແຮງສຳລັບພັກລັດຂອງພວກທ່ານນັ້ນນະ ທ່ານນາຍົກ ທ່ານໄດ້ແຕ່ລູກນ້ອງແນວນີ້ແຫຼະ ປະເທດຊາດຈັ່ງລົ້ມຈົມ ໂຕໂງ່ວ່າໂຕສະຫຼາດ ບໍ່ມີໃຜຊິໂງ່ລະອວດສະຫຼາດຄືພະນັກງານຂອງ ສປປ ລາວ ດອກ ຄິດວ່າໂຕນີ້ມີເງິນ ມີເງິນຕິຂອງຂາຍຊາດກິນ ມີເງິນຕິຂອງຂາຍຢາ ເປັນຜີໃສ່ແຂນເນາະເອື້ອຍເນາະ ເງີ້ງຢູ່ຕະຫຼອດ ຊີ້ໜ້າຊີ້ຕາ ອັນນີ້ຂາດຂອງ ສປປ ລາວ ຄັນເຮົາເວົ້າ ຄົນຊາດດຽວກັນເຮົາເວົ້າ ເພິ່ນກໍວ່າເຮົາຫາເລື່ອງໃສ່ເພິ່ນ ເພິ່ນກໍວ່າເຮົາອະຄະຕິກັບເພິ່ນ ມັນບໍ່ແມ່ນພີ່ນ້ອງ ເພິ່ນເປັນຈັ່ງຊີ້ລະປະເທດຈັ່ງລ້າຫຼັງ ຄັນເຂົາວ່າເພິ່ນຂາຍປະເທດກິນລະເພິ່ນຢ່າຄຽດເດີທ່ານທອງລຸນເດີ ອັນນີ້ຝາກຄວາມເຖິງທ່ານທອງລຸນ ພະນັກງານພັກລັດຂອງທ່ານເປັນແບບອີຕານີ້ລະໝົດທຸກຄົນ ເປັນແບບນີ້ ທ່ານຢ່າຊິມາໂອ້ມາອວດຢູ່ຕ່າງປະເທດ ເພິ່ນວ່າທ່ານຊິພົ້ນຈາກຄວາມທຸກຍາກ ທ່ານເອົາໄປສຳມະນາ ຍາມໃດກໍຕັ້ງແຕ່ນັ່ງເປັນແຖວກັນ ແລ້ວກັນພາກັນນອນກອກໆຢູ່ໃນຫ້ອງປະຊຸມຫັ້ນນະ ກະຊິໄປເປົ່າໃສ່ມັນຈັ່ງໃດ ຍາມມັນຢາກນອນມັນກະນອນສະບາຍໂພດ ຄືເປົ່າປີໃສ່ຫູຄວາຍນີ້ ເຮັດພໍແລ້ວໄປ ພໍວ່າ ໂອ້ ຂ້ອຍເອົາພະນັກງານຂ້ອຍມາອົບຮົມລະເດ້ ໃຫ້ເຂົາເປັນຄົນດີ ມັນຊິດີໄດ້ຈັ່ງໃດໂຈນ ມັນວ່າມັນດີຢູ່ ຕັ້ງແຕ່ໃນເຈ້ຍໃນສໍ ແຕ່ການກະທຳຂອງມັນຫັ້ນ ເປັນຄືນັກເລງ ເຮັດຈັ່ງໃດຊາດຊິບໍ່ລົ້ມຈົມ ເຮັດຈັ່ງໃດເຈັກຊິບໍ່ເຕັມບ້ານ ເຈັກແກ້ວຊິບໍ່ເຕັມບ້ານ ຄັນວ່າເຈັກແກ້ວມັນມາຫັ້ນນະ ຄັນມັນບໍ່ໄດ້ທຶນ ບໍ່ໄດ້ຂີ້ເບ້ຍກຳໄລ ບໍ່ໄດ້ອະພິສິດ ຫຼືວ່າບໍ່ໄດ້ເປັນເຈົ້າຂອງລາວຫັ້ນນະ ມັນບໍ່ມາດອກ ມາແບບຂີ້ຄຸກຂີ້ຄອກບໍ່ ຫຼືມາແບບວ່າກົດໝາຍບັງຄັບ ມັນບໍ່ມາເຕັມດອກຫັ້ນນະ ມາແບບນີ້ ມັນຈັ່ງມາແບບພະນັກງານຂີ້ໂງ່ ແລະ ອວດສະຫຼາດນີ້ແຫຼະ ເຂົາຈັ່ງມາ ອີຊີ ເຂົາວ່າ ວ່າແຕ່ເອົາເງິນປ້ອນມັນນະ ມັນກໍປາຈະໄປໂລດ ເພາະມັນມາຂາຍຊາດ. ຢາກໃຫ້ທ່ານທອງລຸນຮັບຮູ້ເນາະ ວ່າພະນັກງານຂອງເພິ່ນ ລວມທັງທ່ານທອງລຸນ ເປັນຄົນຂາຍຊາດ. ພັກປະຊາຊົນປະຕິວັດລາວຂາຍຊາດກິນຄູ່ມື້ນີ້ ຢາກໃຫ້ເພິ່ນເຂົ້າໃຈ. ອັນນີ້ບໍ່ແມ່ນແຮງໃດ ຄວາມເວົ້າໂຕນີ້ ຢາກຝາກໄປເຖິງຄົນລາວໝົດທຸກຄົນ. ເບິ່ງເຂົາເຈົ້າຮ້ອງເພງມາໃສ່ເດ້ນີ້ເອື້ອຍ. ເຂົາວ່າປາກຄົນລະບໍ່ຄືປາກໃຜເດີ ລາວ. ຢູ່ນອກນີ້ຄືກັນ ຄືທ່ານຈິມມີເວົ້າ ໃຫ້ໃຈແຍກ ຕາເຫັນຈັ່ງໃດກໍເຫັນ ເວົ້າກໍໃຫ້ເຫັນ ຫູຈັ່ງຍິນຈັ່ງໃດກໍໃຫ້ເວົ້າ. ປະຊາທິປະໄຕບໍ່ຕ້ອງຢ້ານໃຜເວົ້າ. ສປປ ລາວເຮັດບໍ່ຖືກບໍ່ຕ້ອງກໍເວົ້າວ່າເຮັດບໍ່ຖືກ. ອັນນ່າ ໄດ້ຍິນເນາະ ອັນນີ້ຈັກແມ່ນບໍ່ແມ່ນ ໄດ້ຍິນວ່າຢູ່ກາລິຟໍເນຍຫັ້ນ ເອົາທຸງກາວົງເດືອນຂຶ້ນນະ ແລ້ວມີຄົນລາວຂອງເຮົານະໄປປົກປ້ອງ. ພີ່ນ້ອງ ທຸງກາວົງເດືອນແມ່ນທຸງຂອງຊາດ ສປປ ລາວໃດ໋ ຂອງພັກ ສປປ ລາວ ບໍ່ແມ່ນທຸງຊາດລາວໃດ໋ພີ່ນ້ອງ. ທຸງຊາດລາວຂອງເຮົາໄປຮັບເອົາເອກະລາດແມ່ນທຸງຊ້າງສາມຫົວໃດ໋. ໃຫ້ເຮົາຄິດໄວ້ ຄັນບໍ່ລະອາຍນະ ໃຫ້ໄປຖາມໃຜກໍຖາມ. ການທີ່ທຸງ ສປປ ລາວ ມັນມີຢູ່ໃນສະຫະປະຊາຊາດນັ້ນ ມັນກໍຂອງຈິງແມ່ນ. ໃນເມື່ອເຂົາມາກຳອຳນາດ ຄັນເຂົາກຳອຳນາດແລ້ວ ເຂົາກວມເບິດປະເທດ ກໍຈຳເປັນສະຫະປະຊາຊາດໄດ້ຮັບຮູ້ເຂົາ. ຄືປະຕິວັດນີ້ແຫຼະ ປະຕິວັດເອົາອຳນາດ. ໃນເມື່ອຂ້ອຍໄດ້ອຳນາດແລ້ວເດີ ຂ້ອຍປະຕິວັດເອົາ. ດຽວນີ້ຂ້ອຍຊິເອົາທຸງຂອງຂ້ອຍຂຶ້ນສະຫະປະຊາຊາດ ສະຫະປະຊາຊາດກໍຕ້ອງຮັບຮູ້. ໃນເມື່ອເຂົາປະຕິວັດ ເລື່ອງຖືກບໍ່ຖືກເລື່ອງອີກເລື່ອງໜຶ່ງ ແມ່ນຄົນປະຊາຊົນໃນຊາດເວົ້າວ່າເຂົາບໍ່ຖືກ. ອັນນີ້ປະຊາຊົນໃນຊາດຂອງລາວຂອງເຮົານີ້ນະ ຮູ້ເຫັນແກ່ໃຈວ່າທຸງກາວົງເດືອນນີ້ ແມ່ນທຸງຂອງພັກປະຊາຊົນປະຕິວັດລາວ ແລ້ວມາອ້າງຕົວເອງວ່າເປັນຊາດ ບໍ່ຖືກເດ້ພີ່ນ້ອງ. ພັກປະຊາຊົນປະຕິວັດລາວບໍ່ແມ່ນຊາດ ມັນແມ່ນພັກຊື່ໆ. ທຸງຊ້າງສາມຫົວຂອງເຮົາແມ່ນທຸງຊາດຂອງລາວເຮົາ ອັນນັ້ນ ປິວສະບັດສະຫງ່າງາມໄດ້ເອກະລາດ. ເລື່ອງຂອງເພິ່ນຊິອັນນັ້ນເລື່ອງໜຶ່ງ ໃຫ້ປະຊາຊົນລາວເຮົາເຂົ້າໃຈເນາະ. ກໍຢາກໄປອີກເລື່ອງໃໝ່ ເລື່ອງໃໝ່ນີ້ ເລື່ອງນ້ຳແຫ້ງຢູ່ໃນວຽງຈັນ ຢູ່ໃນ ສປປ ລາວ ມັນເປັນຍ້ອນຫຍັງ? ເຈົ້າ ຢາກເພີ່ມ ຂໍເພີ່ມອັນ ເຈົ້າ ເຊີນ ຂໍໂທດ ໜ້ອຍໜຶ່ງ ໂດຍ ເພີ່ມໜ້ອຍດຽວດອກ ເວົ້າເລື່ອງທຸງນີ້. ຄັນຊິເວົ້າໃນ 2 ປີ 3 ປີຜ່ານມາ ວຽງຢູ່ຄາລິຟໍເນຍ ວັດດີວາຊາຍ ເປັນວັດດີວາຊາຍ ອາຈານແສງ ແລ້ວກະເປັນອັນຊາວອົບພະຍົບເຂົ້າມານີ້ແຫຼະ ເພິ່ນຕັ້ງ ມັນກະມີບູດຂາຍ ເອື້ອຍນາງຄຳແພນ ຕັ້ງບູດຂາຍເສື້ອທີເຊີດເນາະ ຂາຍທຸງແມ່ນບໍ່? ແລ້ວມີສອງຮ້ານເພິ່ນຮຽງກັນເດ້ ອັນນີ້ກໍຊິເວົ້າໂຕນີ້ຄວາມຈິງເນາະ ຈົນມີເລື່ອງກັນ ຮຽງກັນປຶບ ເພິ່ນກໍມີເສື້ອມີທຸງຫຍັງຂອງເພິ່ນ ແລ້ວກໍມີກິບທີ່ວ່າເໜັບອັນຂັດເສື້ອເຮົານີ້ນະ ແລ້ວເປັນກາວົງເດືອນຂອງເພິ່ນ ເພິ່ນກໍເອົາມາ ເພິ່ນກໍເອົາຂຶ້ນໂລດລະ. ເດັກນ້ອຍທີ່ວ່າລູກຂອງອັນອົບພະຍົບນີ້ແຫຼະ ເປັນໄວລຸ້ນນີ້ແຫຼະ ມາແລ້ວກໍວ່າກັນໂລດ ທາງນັ້ນກໍຮ້ານໄວລຸ້ນ ທາງນີ້ກໍຮ້ານໄວລຸ້ນ ເຂົາເຈົ້າກໍເວົ້າໃຫ້ວ່າ ເຈົ້າເອົາຂຶ້ນບໍ່ໄດ້ ອັນນີ້ເປັນກາວົງເດືອນ ເພິ່ນກໍຖຽງວ່າຂຶ້ນ ກະຈ້ອນໃສ່ກັນນີ້ແຫຼະເນາະ ຈ້ອນມວຍ ແລ້ວເຂົາກໍຂໍເອົາຕຳຫຼວດເດ້ ຂໍເອົາຕຳຫຼວດເຂົ້າມາ ແລ້ວພໍ່ເພິ່ນໄດ້ຢ້ານວ່າເກີດເລື່ອງ ແລ້ວ security ໃນວັດຫັ້ນກໍເຂົ້າ ກໍມາເບິດ ໄດ້ບອກວ່າ ຖ້າວ່າເຈົ້າບໍ່ເອົາລົງນີ້ນະ ເຂົາຊິຖະຫຼົ່ມຮ້ານຂອງເພິ່ນ ເຂົາເລີ່ມດຶງລະ. ພໍ່ກໍໄດ້ບອກວ່າ ໂອເຄ ຊັ້ນນະ ຂ້ອຍກໍຊິໄດ້ປິດ ຊິໄດ້ເມືອ ໄດ້ເອົາລົງໃຫ້ເຂົາແທ້ໆ ເພິ່ນບໍ່ໄດ້ຂາຍເລີຍໃນມື້ນັ້ນ. ກາວົງເດືອນບໍ່ລູກ? ກາວົງເດືອນ ເພາະວ່າມີສອງຮ້ານຮຽງກັນ ຮ້ານໜຶ່ງເປັນທຸງຊ້າງສາມຫົວເນາະ ກໍເອົາເປັນເສື້ອທີເຊີດນີ້ແຫຼະ ເປັນທຸງເປັນຫຍັງຂາຍໄດ້. ບັດນີ້ເພິ່ນເອົາໂຕນັ້ນມາ ພໍ່ແມ່ເພິ່ນກໍໄປປະເທດລາວມາ ແລ້ວກໍໄປເອົາໂຕແນວກິບທີ່ວ່າເໜັບໃສ່ເສື້ອຫັ້ນນະ ເປັນຄາດຂອງເພິ່ນຫັ້ນ ເປັນຫຼຽນຫັ້ນນະ ມີ ແລ້ວກະທຸງເສື້ອຫຍັງເພິ່ນກໍເອົາຂຶ້ນ ຄະນະກຳມະການມາບອກກໍບໍ່ຟັງ ບໍ່ຟັງ ກໍລູກຂອງແຕ່ລະອັນນັ້ນເຂົ້າມາແລ້ວກໍເວົ້າໃຫ້ກັນເນາະ ເວົ້າກັນ ເຂົາເຈົ້າຊິຂໍຕຳຫຼວດ ພໍ່ເພິ່ນກໍໄດ້ຄິດວ່າ ເພາະວ່າເຂົາເຈົ້າຊິເອົາຕຳຫຼວດເຂົ້າມາເດ້ ມາເວົ້າໃຫ້ມາເບິ່ງທີ່ວ່າຮ້ານຫັ້ນ ແລ້ວພໍ່ກໍໄດ້ບໍ່ຢາກມີເລື່ອງ ເພິ່ນກໍໄດ້ວ່າ ໂອເຄ ຂ້ອຍຊິເຊົາ ຂ້ອຍຊິເມືອ ວ່າຊັ້ນເດ້ ເພິ່ນກໍໄດ້ອອກເດ້ ອອກໄປ ແລ້ວຮ້ານກໍປິດອອກໄປໃນບູດຫັ້ນ ອອກໄປ ຄະນະກຳມະການກໍເອົາເງິນສົ່ງເພິ່ນຄືນ ເພາະວ່າຄ່າເພິ່ນເຊົ່າບູດ. ສະນັ້ນ ຢູ່ບ່ອນໃດກໍແລ້ວແຕ່ ຖ້າວ່າການຈັດຕັ້ງຢູ່ໃນວັດຫັ້ນ ຫຼືເປັນຄະນະກຳມະການລູກຫຼານຂອງເຮົາທັງຫຼາຍ ເວົ້າໃນເຫດໃນຜົນໃຫ້ ອັນນັ້ນເຂົາເຈົ້າຂຶ້ນບໍ່ໄດ້ ນອກແຕ່ວ່າຄະນະກຳມະການຢູ່ໃນຫັ້ນ ຈະເປັນໃຈເພິ່ນ ແຕ່ວ່າເປັນກໍບໍ່ເປັນຫຍັງ ເຈົ້າຕ້ອງເອົາຕົນເລື່ອງຕົວນັ້ນໄປເດີນເລື່ອງ ແລ້ວເອົາໄປ ອັນທີ່ວ່າເຂົາເຈົ້າເອົາທຸງຂຶ້ນ ແລ້ວໄປຂໍໜັງສືອອກມາ ແລະຈະໄດ້ເອົາທຸງຕົວນັ້ນລົງ. ຕົວນີ້ຄືຄວາມຈິງ ແລະມີອັນທີ່ວ່າຈັ່ງໃດ ມີກົດໝາຍອອກມາແລ້ວ ເຫັນບໍ່ ຢູ່ຫຼາຍໆບ່ອນໄດ້ເອົາລົງ. ອັນນີ້ເນາະ ກໍຖືວ່າອັນນັ້ນເພິ່ນຍັງເປັນໃຈກັນ ໃຫ້ເພິ່ນເປັນໄປກ່ອນ. ອັນນີ້ມີແລ້ວຢູ່ດີວາຊາຍນີ້ ວຽງກໍຢູ່ໃນຫັ້ນ ໂຕເອງກໍຍັງທີ່ວ່າຈັ່ງໃດ ແຫ່ກັນຢູ່ ແຫ່ແລ້ວກໍເອົາຂັນນີ້ແຫຼະໄປ ຈັ່ງໃດ ເພິ່ນເທດເນາະ ກັນເທດ ເພິ່ນກໍບອກວ່າວຽງສະຫວັນເອົາກັນເທດໄປ ກໍແຕ່ລະບ່ອນຜູ້ເຖົ້າກໍນັ່ງຈຸ້ມກັນ ລຳວົງກໍກຳລັງຂຶ້ນຕອນນັ້ນ ຟ້ອນສາລະວັນກັນ ກະທຶກຄຶກໂຄມຢູ່ ທາງນັ້ນຝ່າຍໂບດກໍງວກໄປ ອ້າວ ຈັກໄມ້ເພັດຕະບອງ ຈັກເປັນອີ່ຫຍັງ ແລ່ນເຂົ້າມາບຶມບາມບຶມບາມໃສ່ກັນ ບອກວ່າຄັນບໍ່ເຊົາແລ້ວກໍຊິມີເລື່ອງ ເດັກນ້ອຍກໍໃຈຮ້ອນເນາະ ມັນໄວລຸ້ນຂຶ້ນ. ທາງຄະນະກຳມະການວ່າຈະເຮັດຕາມກົດໝາຍ ແລ້ວຊິໂທເອົາຕຳຫຼວດເຂົ້າມາວ່າຊັ້ນ. ເພິ່ນກໍໄດ້ວ່າ ພໍ່ກໍໄດ້ບໍ່ຢາກມີເລື່ອງ ພໍ່ຂອງເພິ່ນກໍວ່າ ເອີ ຊິເຊົາ ຂ້ອຍຊິອອກໄປ ສົ່ງເງິນຂ້ອຍຄືນ. ຄະນະກຳມະການໄດ້ເອົາເງິນສົ່ງເພິ່ນຄືນ. ອັນນີ້ມີແລ້ວ ຄືຄວາມຈິງເນາະ. ອັນນີ້ແຖມເທົ່ານັ້ນແຫຼະ ຂະນ້ອຍ. ເອົາ ໄປ ຢາກໃຫ້ຄຳແພນປະກອບສ່ວນເນາະ ເລື່ອງທຸງນີ້ ເຊີນ. ເຈົ້າ ຢູ່ທາງອັນນ່າ ລັດເທັກຊັສເຮົາເນາະ ຢູ່ວັດລາວ ທີ່ຄຳແພນຢູ່ ເພິ່ນກໍໄດ້ຕິດທຸງ ມີທຸງຊ້າງສາມຫົວ ແລ້ວກໍບໍ່ແມ່ນແຕ່ທຸງ ມີຢູ່ທຸກໆບ່ອນ ອັນທຸງນັ້ນ ຢູ່ຮ້ານລຳວົງເພິ່ນ ຄຳແພນກໍເຫັນ ຢູ່ຮ້ານນາງງາມກໍເຫັນ ຢູ່ອັນກຸຕິຄູບາກໍເຫັນ ມີເກືອບ ປາສະຈາກສິມ ສຳລັບວັດອັນລາວຢູ່ອັນເທັກຊັສນີ້ນະ ບໍ່ມີແຕ່ສິມ ກາຍນັ້ນເພິ່ນເອົາໄປຕິດທຸກບ່ອນເດ້ລະ ກະບໍ່ເຫັນວ່າມີຜູ້ໃດມາຕໍ່ວ່າຕໍ່ຂານ. ຫຼາຍໆປີຜ່ານມານະ ກະເຄີຍເຫັນພວກເຂົາເຈົ້າໃສ່ເສື້ອກາວວົງເດືອນຍ່າງເຂົ້າມາແບບອົງອາດ ແຕ່ວ່າບໍ່ໜ້ອຍບໍ່ດົນກະບໍ່ທັນໄດ້ຍ່າງ ບໍ່ທັນຮອດວັດຊ້ຳ ກະຊິແມ່ນເພິ່ນນະອາຍເນາະ ເພິ່ນກະແກ້ອອກເອງເພິ່ນ ເພາະເຮົາກະບໍ່ໄດ້ວ່າຫຍັງ ມີແຕ່ຍິ້ມໃຫ້ເນາະ ດີໃຈທີ່ວ່າໃສ່ໄດ້ເນາະ ດີໃຈ ແຕ່ວ່າຜູ້ກ່ຽວກະໄດ້ເອົາອອກ ດຽວນີ້ບໍ່ເຫັນລະ ມິດລະ. ເຈົ້າ ກະເລື່ອງທຸງນີ້ກະສຳຄັນເນາະ ໃຫ້ທຸງກາວົງເດືອນເຂົາຫັ້ນນະ ປິວແຕ່ຢູ່ໃນສະຖານທູດຂອງເຂົາ ເພາະວ່າເຂົາເປັນໂຈນປຸ້ນຊາດ ໃຫ້ເຂົາປິວ ຈັກໜ້ອຍເຂົາກໍປິວບໍ່ໄດ້ດອກ. ຖ້າແມ່ນປະຊາຊົນລາວວ່າມັນບໍ່ຖືກຕ້ອງ ເຂົາກໍຕ້ອງໄດ້ເອົາທຸງຊ້າງສາມຫົວເຮົາໄປແທນ ເພາະວ່າເຮົາບໍ່ໄດ້ເສີມສ້າງປັ້ນແຕ່ງເລື່ອງທຸງນີ້ນະ ທຸງຂອງຊາດນີ້ນະ ໃຫ້ຮູ້ຈັກວ່າທຸງຫັ້ນເປັນທຸງຂອງພັກປະຊາຊົນປະຕິວັດລາວ ໃຫ້ເຂົ້າໃຈຈັ່ງຊັ້ນຫັ້ນນະ. ເຖິງວ່າເພິ່ນຊິຢູ່ໃນສະຫະປະຊາຊາດ ແຕ່ວ່າອີກວັນໜຶ່ງກໍມີຫຼາຍຊາດທີ່ເຄົາລົບລາວ ເຈົ້າກຳອຳນາດ ເຈົ້າກໍເອົາທຸງເຈົ້າມາ ຊຸດໜ້າປະເທດນັ້ນກຳອຳນາດກໍເອົາທຸງຂອງເຂົາມາຄືກັນ ມັນອາດຈະເປັນໄປໄດ້. ອັນນີ້ກໍບໍ່ຢາກໃຫ້ຖຽງເອົາຊະນະຄືອີຕາເສືອແດງມື້ໜຶ່ງນີ້ ຖຽງເອົາແຕ່ຊະນະ ທັງໆຕົວເອງບໍ່ຊະນະກໍຍັງຖຽງຫັ້ນນະ ຢາກໃຫ້ເຂົ້າໃຈຈັ່ງຊັ້ນເນາະ. ຂໍ້ຕໍ່ໄປ ຢາກໃຫ້ປະຊາຊົນລາວເຮົາຮູ້ວ່າ ຄົນລາວເຮົານີ້ບໍ່ແມ່ນຄົນຂີ້ຄ້ານ. ຕົວຢ່າງ ອ້າຍເອື້ອຍນ້ອງຢູ່ຕ່າງປະເທດນີ້ ມາເປັນອົບພະຍົບ ກໍໄດ້ເຮັດແບບຄົນໃນປະເທດເຂົາຄືກັນ ຫາຢູ່ຫາກິນ ເສຍພາສີໃຫ້ປະເທດເຂົາ ອັນນັ້ນ ຖ້າແມ່ນມີໂອກາດ ເພາະວ່າເຮົາມາຕ່າງປະເທດນີ້ເພິ່ນໃຫ້ໂອກາດເຮົາ. ບາດນີ້ເຮົາເວົ້າເລື່ອງເຊື້ອຊາດລາວທີ່ຢູ່ໃນປະເທດຂອງເຮົາ ບໍ່ມີໂອກາດເດ້ພີ່ນ້ອງ ບໍ່ມີໂອກາດທີ່ຈະໄດ້ເປັນຄືເຮົາ ຄືບໍ່ມີວຽກເຮັດ. ຄັນບໍ່ມີວຽກເຮັດນະ ມັນເປັນຍ້ອນຫຍັງ? ຍ້ອນລະບອບນີ້ບໍ່ຫັ້ນນະ? ເຮົາຢາກຍົກຂຶ້ນມາເນາະ ມັນມີຫຼາຍໆມິຕິທີ່ ອັນນ່າ ຄົນລາວຂອງເຮົາຢູ່ໃນເຟສບຸກເນາະ ໃຜວ່າລາວຂີ້ຄ້ານເດີ ອັນນ່າ ທຳອິດແມ່ນເປັນຄູອາສາເນາະ ຮູ້ຈັກວ່າບໍ່ໄດ້ເງິນ ຍັງໄປເປັນຄູອາສາ ອັນນີ້ກໍແມ່ນອັນໜຶ່ງອີກ ທີ່ວ່າຄົນລາວບໍ່ແມ່ນຄົນຂີ້ຄ້ານ. ຫຼັງຈາກສຳເລັດວິຊາຄູ ຮຽນຮູ້ເລື່ອງການສິດສອນ ເລື່ອງການອົບຮົມບົດສອນແລ້ວ ຢາກໄປເຜີຍແຜ່ຄວາມຮູ້ທີ່ໂຕຮຽນມາ ແຕ່ວ່າເພິ່ນບໍ່ໃຫ້ໂອກາດ. ເພິ່ນບໍ່ໃຫ້ໂອກາດຄືແນວໃດ? ເພິ່ນບໍ່ໃຫ້ເງິນລ້ຳຄຳເດືອນ. ເພິ່ນວ່າຄັນເຈົ້າຢາກເປັນ ເຈົ້າກໍໄປເປັນຄູອາສາ 9 ປີ 10 ປີ ເພິ່ນກໍບໍ່ບັນຈຸເຂົ້າໄປກິນເງິນເດືອນ ແຕ່ວ່າກໍຍັງກົ້ມໜ້າເຮັດ ມີແຕ່ເງິນອຸດໜູນ. ເງິນອຸດໜູນນັ້ນແມ່ນຄົນໃນບ້ານນັ້ນຫາກັນເອງ ຫາກັນເອງ ຫາຊ່ອຍກັນເອງ ໄປອຸດໜູນ ລາງເທື່ອກໍໃຫ້ເຂົ້າໃຫ້ນ້ຳໃຫ້ອັນນັ້ນ ກໍຢູ່ກິນກັນໄປ. ອັນນີ້ແຫຼະຄົນລາວເຮົາເສຍສະຫຼະ ພີ່ນ້ອງ. ໃຜວ່າຄົນລາວຂີ້ຄ້ານ? ໂຕທີສອງມາ ຄົນລາວໄປເຮັດວຽກຢູ່ປະເທດໄທ ໃຜວ່າຄົນລາວຂີ້ຄ້ານ? ຕີນວິດດິນປະເທດຊາດນະ ຊິໄປສໍ້ໂກງຢູ່ປະເທດເຂົາບໍ່? ປະເທດທີສອງບໍ່? ບໍ່. ໄປກໍຕ້ອງຕື່ນເລິກລຸກເຊົ້າ ໄປເປັນ ອັນນ່າ ຄົນຮັບ ອີ່ຫຍັງກໍ ຄົນງານໃນບ້ານເຂົາ ຊິແມ່ນຄົນງານໃນຮ້ານອາຫານກໍຢ່າ ໃນໃສກໍຢ່າ ທີ່ເຂົາ ຈ້າງເຈົ້າ ຈະເປັນຄົນຮັບຈ້າງ ເຮັດສົມໝາກສົມຜົນ ມື້ໜຶ່ງ 10 ຊົ່ວໂມງ 12 ຊົ່ວໂມງກໍມີ ເຮັດໂດຍບໍ່ໄດ້ພັກກໍມີ ຈົນວ່າເຈົ້ານາຍທຶນຢູ່ປະເທດໄທຫັ້ນ ຮັກຄືລູກຄືຫຼານກໍມີ ຮັກຄືຄົນໃນຄອບຄົວດຽວກໍມີຫຼາຍທີ່ໄດ້ເຈີແນວນັ້ນ. ແລ້ວກໍຄັນຂາດແຮງງານລາວນີ້ກໍແປວ່າໂຍກໄປເບິດແຮງງານຢູ່ໃນໄທ ອັນນັ້ນກໍເຮົາກໍສະແດງແນວໜຶ່ງວ່າບໍ່ແມ່ນຄົນຂີ້ຂາດ. ບັດນີ້ຄົນລາວທີ່ຢູ່ໃນປະເທດຕົວເອງທີ່ບໍ່ມີໂອກາດ ແຕ່ວ່າຢາກຫາເງິນຫາຄຳ ພີ່ນ້ອງ ເຮົາໄດ້ຍິນເນາະ ຄົນງານໄປເຮັດສວນກ້ວຍຢູ່ບໍ່ແກ້ວ ບໍ່ໄດ້ຮັບເງິນຈັ່ງຊີ້ ຄົນງານໄປເຂື່ອນສຳພັນຢູ່ເຊກອງຈັ່ງຊີ້ ເຈັດຄົນຈັ່ງຊີ້ ກໍຍ່າງມາ ບໍ່ມີເງິນ ເຈັກເອົາໄປລະບໍ່ຈ້າງ ບໍ່ເຮັດວຽກໃຫ້ລະ ບໍ່ໃຫ້ເງິນ. ຢູ່ສວນກ້ວຍຄືກັນ ເຮັດວຽກ 3 ປີກໍບໍ່ທັນໄດ້ເງິນ ພີ່ນ້ອງ. ດິນລາວແທ້ໆເດ້ ເຈັກແກ້ວມັນຍັງເຮັດໄດ້ສ່ຳນັ້ນ ພີ່ນ້ອງຄິດວ່າຈັ່ງໃດ? ອັນຢາກໃຫ້ທ່ານເຕັກນິກສຽງເອົາຮູບຂຶ້ນເນາະ ອັນນີ້ເພິ່ນກໍເອົາຂຶ້ນມາ ອັນນີ້ແມ່ນເຂື່ອນສຳພັນ ເຂື່ອນຫ້ວຍສຳພັນເນາະ ໄປເຮັດວຽກບໍ່ໄດ້ເງິນ. ພວກຄົນງານເຈັດຄົນນີ້ມາຈາກເມືອງບົວລະພາ ແຂວງຄຳມ່ວນ ຫຼັງຈາກບໍ່ໄດ້ເງິນແລ້ວກໍຊິກັບ ຍ່າງເອົາ ພີ່ນ້ອງ ຍ່າງຕັ້ງແຕ່ແຂວງເຊກອງພຸ້ນ ຊິຂຶ້ນເມືອບົວລະພາ ເມືອງບົວລະພາ ແຂວງຄຳມ່ວນ ບໍ່ມີເງິນເດ້ ໃຜເຮັດມັນກໍບໍ່ຈ້າງເຈົ້າ. ອັນນັ້ນບໍ່ ອ້າຍເຈັກອ້າຍແກ້ວເພິ່ນຊ່ອຍຄົນລາວຫັ້ນບໍ່? ມັນຄວນເຮັດແບບນີ້ບໍ່ກັບຄົນລາວ ໃນເມື່ອແຜ່ນດິນອັນນີ້ເປັນແຜ່ນດິນລາວ ເປັນຫຍັງຈັ່ງກ້າເຮັດແນວນັ້ນ? ລັດຖະບານຄຸ້ມຄອງບໍ່? ລັດຖະບານທອງລຸນເບິ່ງແຍງປະຊາຊົນລາວບໍ່? ຄັນເປັນຄືແນວນັ້ນ ເຮົາຢາກຖາມເພິ່ນຄື ເປັນຫຍັງຈັ່ງປ່ອຍປະລະເລີຍໃຫ້ຄົນເຈັກຫັ້ນມາຂົ່ມເຫງປະເທດລາວ? ອັນນີ້ທັງໆທີ່ວ່າຄາລາຄາຊັງໃດ໋ ມັນບໍ່ທັນກຳອຳນາດເບິດໃດ໋ ມັນຍັງເຮັດກັບເຊື້ອຊາດລາວຈັ່ງຊີ້. ຖ້າມັນກຳອຳນາດ ມີຢຽບມ້າມລາວຢູ່ ຄົນລາວຊິສ່ຳໃດ? ໃຫ້ຄິດເຫັນອະນາຄົດຂ້າງໜ້າ. ຕໍ່ມາລະຄົນລາວຢູ່ສວນບໍ່ແກ້ວເນາະ ສວນກ້ວຍບໍ່ແກ້ວ ກໍຍ່າງແຕ່ສວນກ້ວຍມາຫົງສາ ເຂົ້າໄປຫຼວງພະບາງ ເຂົ້າທາງຊຽງເງິນ ເຂົ້າທາງເມືອງຈອມເພັດພີ້ ຍ່າງເອົາພີ່ນ້ອງ 3 ປີບໍ່ໄດ້ເງິນ. ອັນນີ້ລັດຖະບານເພິ່ນປ່ອຍປະ ເປັນຫຍັງເພິ່ນຈັ່ງເອົາຄົນຈີນຫັ້ນມາລົງທຶນ ຂົ່ມຂູ່ປະເທດລາວແທ້ໆ ຂົ່ມຂູ່ ສປປ ລາວແທ້ໆ? ເຮົາຢາກຖາມເພິ່ນຄື ອັນນີ້ມັນບໍ່ໃຫ້ຄວາມຍຸຕິທຳແກ່ຄົນລາວຈັກດີ ພີ່ນ້ອງ. ອັນນີ້ກໍແມ່ນໜ້າລາວລ້ວນໆ ຊິແມ່ນຊົນເຜົ່າໃດກໍແມ່ນລາວເຮົາຄືກັນຫັ້ນນະ ມັນບໍ່ຍຸຕິທຳ. ຝາກເຖິງພັກລັດເພິ່ນ ເພິ່ນກຳອຳນາດ ແຕ່ເພິ່ນບໍ່ເຮັດວຽກຂອງເພິ່ນ. ເພິ່ນເປັນຂ້ອຍເຈັກບໍ່? ເຮົາຖາມ ເພິ່ນເປັນຂ້ອຍແກ້ວບໍ່? ຫັ້ນນະ ມັນເປັນຄືແນວນັ້ນ. ບັດນີ້ຄົນງານຢູ່ແຂວງຄຳມ່ວນເນາະ ແຂວງຫຼວງພະບາງ ນາງພອຍເປັນຄົນ ນາງບໍ່ຫຼືທ້າວ ເປັນຄົນປະເພດ 2 ວ່າຊັ້ນຊະ ອາຍຸ 33 ປີ ມີອ້າຍນ້ອງ 12 ຄົນ ກໍມາຕັ້ງແຕ່ຫຼວງພະບາງ ຊິໄປຮັບໃຊ້ຢູ່ປາກເຊ. ໃນເມື່ອໄປປາກເຊລະ ເພາະວ່າໝາກກາເຟຫັ້ນບໍ່ທັນຮອດຍາມເກັບ ກໍເລີຍຊິກັບຫຼວງພະບາງຄືນ ບໍ່ມີເງິນ ມີເງິນແຕ່ 200,000 ກີບ ເອົາໄວ້ຊື້ກິນນຳທາງ ຍ່າງຕັ້ງແຕ່ເມືອງປາກເຊຊິຮອດ ຍ່າງຮອດຫຼວງພະບາງ ເງິນພໍແຕ່ໄດ້ຊິຊື້ກິນ. ອັນນີ້ກໍແມ່ນຄວາມກະທົບກະເທືອນແກ່ເຊື້ອຊາດລາວຄືກັນ. ແລະ ທອງລຸນຮູ້ຈັກວ່າພີ່ນ້ອງລາວຂົ່ມຂືນສ່ຳໃດ ພີ່ນ້ອງລາວກະທົບກະເທືອນສ່ຳໃດ. ກະມີຄລິບອີກ ອັນທ້າວອັນໜຶ່ງມາແຕ່ຫຼວງພະບາງ ມາຮັບຈ້າງຢູ່ນະຄອນຫຼວງ ກໍຊິຍ່າງເມືອອີກ ມາກໍບໍ່ໄດ້ ກໍຊິວ່າບໍ່ມີເງິນ ກໍລູກເມຍກໍຊິວ່າຈະໄປຊະ ໄປຫາການຢູ່ວຽງຈັນພຸ້ນ ຄືຊິຫຼາຍ ຄືວ່າມີແຕ່ຄົນຍ່າງໄປຫາການແລ້ວກໍໄດ້ຢູ່ວຽງຈັນ ບັດເຈົ້າໄປເຈົ້າລອງເບິ່ງ ລາວໄປເຂົາບໍ່ໄດ້ການ ຄັນບໍ່ໄດ້ລະພະຍ່າງເມືອນະ ບໍ່ມີເງິນ ບໍ່ມີເງິນເຮົາຊິກິນເຂົ້າ ມີເງິນ 15,000 ນອນກໍຄຳໄຊນອນຫັ້ນ ນອນຢູ່ປ່າ ນອນຢູ່ ພີ່ນ້ອງ ໄປເຮັດວຽກຢູ່ນະຄອນຫຼວງ ພາບເອື້ອຍ ພັນທະພາບເພິ່ນນະ ຍ່າງມາແຕ່ນະຄອນຫຼວງຮອດໂພນໂຮງນີ້ນະ ຍ່າງມາຈັກມື້ລະ? ສອງມື້ ສອງມື້. ວ້າ ຊິເມືອໃສເກາະ? ຍ່າງໄປຊອກວຽກຕໍ່ ຍ່າງໄປຊອກວຽກຕໍ່. ບ້ານບ່ອນເຈົ້າເກີດອັນຢູ່ໃສ? ບ້ານບ່ອນເຈົ້າເກີດນະ ບ້ານເກີດ? ຫຼວງພະບາງແຫຼະ ຫຼວງພະບາງ. ຍ່າງມາແຕ່ນະຄອນຫຼວງ ແລ້ວນອນໃສນີ້? ນອນໃສວະ? ຕ້ອງນອນແຄມທາງ. ດຽວເຮົາເອົາເງິນໃຫ້ ດຽວຈັ່ງແລກ. ນີ້ເນາະ ແຖວຮ້ານໄຊໂຍ ພູພະແສນສຸມ. ຍ່າງມາແຕ່ນະຄອນຫຼວງໄດ້ສອງມື້ແລ້ວຊັ້ນ. ໃຜເຫັນກໍຊ່ອຍເພິ່ນແດ່ເດີ ແຊໄປແດ່. ເຈົ້າ ອັນນີ້ແມ່ນຄົນລາວເຮົາແຫຼະ ມີຫູມີຕາ ມີປາກມີດັງ ມີຄົບອະໄວຍະວະຊິລ້ຽງຄອບຄົວ ມີຄົບອະໄວຍະວະຄວາມເປັນຄົນ ແຕ່ວ່າບໍ່ມີໂອກາດພີ່ນ້ອງ. ເພິ່ນວ່າເພິ່ນສ້າງວຽກເຮັດງານທຳ ໃຫ້ຄົນຕ່າງຊາດມາລົງທຶນ ຢູ່ໃສ ຢູ່ໃສການໃຫ້ຄົນລາວເຮັດ ຢູ່ໃສ ອັນນ່າ ທ່ານຄຳແພງ ໄຊສົມແພງ ຜູ້ວ່າລັດຖະມົນຕີກະຊວງແຮງງານ ຢູ່ໃສຫາການໃຫ້ຄົນເຮັດ ຢູ່ໃສ ຢູ່ໃສການບໍລິຫານໃຫ້ຄົນລາວມີຢູ່ມີກິນຫັ້ນນະ. ເພາະສະນັ້ນລະບໍ່ຕ້ອງມາຄຸຍດອກ ບໍ່ຕ້ອງມາຄຸຍດອກວ່າປົກປ້ອງປະເທດຊາດໄດ້ ຄັນເຮັດຫຍັງບໍ່ເປັນລະອອກໄປ ອອກໄປໃຫ້ຄົນລາວຫັ້ນເລືອກເອົາຄົນທີ່ມີຄວາມຮູ້ຫັ້ນນະ ມາປົກຄອງປະເທດ. ເຮົາຢາກເຫັນຄືແນວນັ້ນເນາະ ວຽງສະຫວັນວ່າຈັ່ງໃດເຊີ? ອາແຮມກ່ອນເດີ ເຫັນແລ້ວກະສົງສານເນາະ ອັນນີ້ກະເປັນຫວັດເດີ ເຫັນແລ້ວກະຕາອີ່ຕົນສົງສານ ເຫັນບໍ່ ມີແຕ່ຮ່າງກະດູກຕົ້ນໂຕເນາະ ກະໄດ້ ເຂົ້ານ້ຳບໍ່ໄດ້ກິນ ນອນກະນອນ ນອນໃສລະວ່າຫຼຽວຫາ ຫຼຽວເຂົ້າປ່າພຸ້ນ ຈັກຊິນອນໃສເນາະ ນອນນຳອັນແຄມທາງໄປອີກ ເຫັນບໍ່ ຊີວິດເປັນມະນຸດ ໃສນອນຫັ້ນ ເປັນນົກຂະມິ້ນ. ເປັນມະນຸດຄືກັນ ຕາດຳໆ ບໍ່ອີ່ຕົນສົງສານເນາະ ໄປເຮັດວຽກເຮັດງານກະບໍ່ໄດ້ເງິນ ເອົ້າ ກະຕາອີ່ຕົນ ລາວຄືເອື້ອຍວ່າແຫຼະ ເມຍຢູ່ບ້ານກະຊິລໍຖ້າຜົວ ວ່າຜົວຊິໄດ້ເງິນ ລູກກະລໍຖ້າພໍ່ຊິໄດ້ກິນຂະຕົ້ມຂະໜົມ ເຫັນບໍ່ ຄວາມຮູ້ສຶກຂອງຄອບຄົວ ແລ້ວຈະເປັນແບບໃດ? ຜູ້ຈ້າງກະໃຈດຳອຳມະຫິດ ບໍ່ໃຫ້ເງິນໃຫ້ທອງ ເຫັນບໍ່ ລາວວ່າຖາມຊິໄປໃສ ໄປຕໍ່ ໄປໃສ ໄປຫາເຮັດວຽກ ບໍ່ຈັກຫົວສົ້ນປາຍນອນ ບໍ່ຈັກຈຸດທີ່ໝາຍວ່າໂຕເອງຈະໄປຢູ່ໃນຈຸດໃດຊ້ຳ ຖາມໄປໃສ ຊິໄປຫາວຽກຕໍ່ ແລ້ວຜູ້ເພິ່ນເອົາຫັ້ນ ກະເພິ່ນກະບໍ່ມີອີດູໂຕນອັນກຸນາ ແລ້ວເສຍເພິ່ນວ່າຄັນຄວາມນີ້ນີ້ຊິໂຍນໃສ່ໃສ ກັບພາກລັດຫັ້ນແຫຼະອີກ ເພາະວ່າຈະເປັນຜູ້ນຳ ເພິ່ນວ່າ ອັນເຊື້ອນີ້ເພິ່ນກໍບອກຊາດ ມາລະຍາດຕ້ອງບອກຕະກຸນ ເຊື້ອຊາດຫຍັງ ເຊື້ອຊາດລາວ ແຕ່ເຈົ້າບໍ່ເບິ່ງຄົນລາວ ເພາະວ່າເຈົ້າເປັນປະທານຂອງປະເທດ ມາລະຍາດຕ້ອງບອກຕະກຸນ ຕະກຸນໃດ ເພິ່ນວ່າເຊື້ອຊາດຕະກຸນໃດ ກໍບອກໄດ້ ເຫັນບໍ່ ຄົນທຸກຄົນຍາກ ເພິ່ນວ່າເລືອກຫຍັງກໍເລືອກໄດ້ ເລືອກເກີດນີ້ເລືອກບໍ່ໄດ້ເດ້ເອື້ອຍ ນ້ອງຄຳແພນ ເຮົາເລືອກບໍ່ໄດ້ແມ່ນບໍ່? ແຕ່ເລືອກຢາກຈະກິນ ຢາກຈະຢູ່ ກໍຢາກກິນຄືເພິ່ນ ເຫັນເພິ່ນກິນຢາກກິນ ເຫັນເພິ່ນນຸ່ງກໍຢາກນຸ່ງຄືເພິ່ນ. ສະນັ້ນ ເຫັນບໍ່ ກໍໄປ ອອກຈາກບ້ານຈາກເຮືອນໄປ ບາງຄົນກໍບໍ່ທັນໄດ້ລູກໄດ້ເມຍ ແຕ່ວ່າພໍ່ແມ່ເຖົ້າໆ ທຳມາຫາກິນຫຍັງບໍ່ໄດ້ ໄປເພື່ອຄອບຄົວພໍ່ແມ່ ບາງຄົນກໍໄປເລີຍ ເຫັນບໍ່ ເລີຍຕາມເລີຍ ພໍ່ແມ່ຢູ່ທາງພີ້ທຸກ ມາກັບເມື່ອພໍ່ແມ່ຕາຍແລ້ວກໍມີ. ຊີວິດຂອງປະຊາຊົນນີ້ອັບຈົນຫຼາຍທີ່ສຸດ. ສະນັ້ນນີ້ເພິ່ນວ່າຊິໂຍນໃຜ? ມີແຕ່ຜູ້ນຳລູກດຽວ ບໍ່ມີ. ຫາກແຕ່ວ່າເວົ້ານີ້ເຫັນບໍ່ ຖືກໃດ ຖືກແບບໃດ? ຜູ້ນຳນີ້ເວົ້າຖືກໃດເອື້ອຍ. ຟັງຄັກໆເດີທ່ານຜູ້ຊົມ ຢ່າສູ່ຟ້າວວັດ ອັນສະຫຼຸບໄດ້ວ່າວຽງຍ້ອງຜູ້ນຳເນາະ. ຜູ້ນຳເພິ່ນເວົ້າຖືກຍ້ອນຫຍັງ? ເພາະວ່າເພິ່ນພັກດຽວ ເພິ່ນພັກດຽວ ເພິ່ນບໍ່ໄດ້ຂຶ້ນກັບໃຜ ຂ້ອຍເວົ້າຖືກເບິດ. ແຕ່ປະຊາຊົນນີ້ເປັນຄົນຜິດ ເພາະວ່າປະຊາຊົນນີ້ຫຼາຍຮ້ອຍຫຼາຍພັນຫຼາຍໝື່ນຄົນ ທີ່ວ່າຢູ່ໃນດິນແດນອັນປະເທດລາວ ເຫັນບໍ່? ຄັນເວົ້າແລ້ວຄອບຄົວທີ່ວ່າມີໝູ່ບ້ານນີ້ ຄັນວ່າໃຜຂຶ້ນນີ້ ເພິ່ນວ່າກະປ່ອຍໃຫ້ຜູ້ນັ້ນຂຶ້ນ ແລ້ວເພິ່ນກະໃຫ້ທະຫານເພິ່ນເອົາມາຈັບເຈົ້າໄປ ອຸ້ມເອົາໄປ ເພິ່ນເອີ້ນແຕ່ອຸ້ມ. ຍັງບໍ່ເຂົ້າໃຈພາສາອຸ້ມແບບໃດ ແມ່ນເພິ່ນລັກເອົາໂຕໄປ ເອົາໄປຂັງ ຊັ້ນເຈົ້າກໍຫາຍສາບສູນເລີຍ ເຈົ້າໄປງົມຫອຍ ເຫັນບໍ່? ເຮັດແບບນັ້ນໃສ່ກັບປະຊາຊົນ ແລະ ນາບຂູ່ຄົນທີ່ຢາກຂຶ້ນມາເວົ້າອີກ ຂຶ້ນບໍ່ໄດ້. ສະນັ້ນປະຊາຊົນເບິດທຸກຄົນເນາະ ໃຫ້ມີສະຕິລະວັງຕົວ ຄິດກ່ອນຈຶ່ງເວົ້າ ຄິດຖີ່ຖ້ວນຊະແລ້ວຈຶ່ງຄ່ອຍຈາ ເພິ່ນວ່າ ແລະ ປຸ້ມລຸມຄວາມສາມັກຄີຂອງໄທເຈົ້າ ເພາະວ່າພັກດຽວນີ້ເພິ່ນເອົາແຕ່ພັກດຽວ ແຕ່ວ່າໄທເຈົ້ານີ້ນະ ຫຼາຍໆຄົນຊິນັ່ງງໍມືງໍເທົ້າ ລໍຖ້າວັນຕາຍນະຊິມາເຖິງ ຕາຍແທ້ ທຸກແທ້ ອັບປີແທ້ໆ ເພາະວ່າເປັນຜູ້ນຳຫຍັງ? ເພາະວ່າໄດ້ຜູ້ນຳອັບປີສີກະບານ ຄືເພິ່ນເວົ້າ ແລະ ຜູ້ນຳປຸ້ນຊາດເນາະ ເຮັດຈັ່ງໃດ? ເພິ່ນບໍ່ມີຄວາມອີດູຕົນປານີໄທເຈົ້າດອກ. ສະນັ້ນເພິ່ນວ່າ ອັດຕະຫິ ອັດຕະໂນ ນາໂຖ ຕົນເອງຕ້ອງເປັນທີ່ເພິ່ງຂອງຕົນ ຢ່າສູ່ໄປເພິ່ງຜູ້ນຳເຖາະ. ນານາຈິດຕັງ ມັກບໍ່ຄືກັນ ໄທເຈົ້າບໍ່ມັກແບບຜູ້ນຳມັກ ແຕ່ຜູ້ນຳເພິ່ນພັກດຽວ ຂ້ອຍມັກ ຂ້ອຍຕ້ອງການແບບຈັ່ງຊີ້. ສະນັ້ນ ຕີນຊ້າງຢຽບປາກນົກ ແລະ ພວກທ່ານຈະນອນຫຼັບທັບຈິດຢູ່ບໍ່ໄດ້ ແນ່ນອນວ່າຈະຕາຍ ຊາດເຮົາຈະເປັນຊາດອື່ນ ແລະ ສາມພິທີກອນມານັ່ງເວົ້າ ເຈົ້າກະລາວ ຂ້ອຍກະລາວ ເພື່ອຄວາມສາຍສຳພັນໃຫ້ພໍ່ແມ່ພີ່ນ້ອງທັງເບິດເນາະ. ນ້ອງຄຳແພນ. ເຈົ້າ ແມ່ນລະ ເພາະວ່າ ອັນນ່າ ໂຈນຄອງເມືອງ ຈັກຊິຫາຫຍັງດີເນາະ ຊິຫາຫຍັງມາດີນຳເພິ່ນໄດ້. ລູກຫຼານໄປທຳງານກໍຖືກນາຍຈ້າງກົດຂີ່ຂົ່ມເຫງ ບໍ່ຈ້າງເງິນກໍບໍ່ຜິດ ເພາະວ່າບ້ານເມືອງ ກົດໝາຍບໍ່ສັກສິດ ຊິໃຫ້ເຂົາໄປຮ້ອງໄປຂໍກັບຜູ້ໃດ ກໍຈຳເປັນໄດ້ຍ່າງ ຄ່ຳໃສກໍນອນຫັ້ນນອນ